ତ ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆସିଥିନି ସେଲୁନ୍ ଦୁକାନ, ଆଜି ମୋର୍ ବାଲ୍ ଟିକେ କାଟ୍ମା। ଦେଖୁଛ ତ କେତେ ବାଲ୍ ହେଇଗଲାନ ଯେ। କେନ୍ କଟ୍ ଟେ କାଟ୍ଲେ ଭଲ୍ ହେତା ଯେ? ଉପରଟା ଖାଲି ଜହ ଅଧିକା ହେଇଯାଇଛେ ବୋଲ ତ। ଏଟା ଦେଖି ପାରୁଛନ୍ ମୋର୍ ଦୋସ୍ତ, ଏମାନେ କାଟ୍ବେ ଆଜି। ତ ଚାଲବେ କାଟ୍ବେ। कौन हैं ये लोग? कहाँ से आते हैं ये? ए भाई, क्या हो रहा है भाई? ତ welcome friend, ମୁଇଁ ଆଇଛେଁ ସେଲୁନ୍ ଦୁକାନ, ଦେଖି ପାରୁଥିବେ। ଆଜ୍ ବାଲ୍ କାଟ୍ମି, ଆଜ୍ ଦୁମ୍ ପୁରା। ବାଲ୍ ଦେଖୁଛ କେତେ ହେଇଯାଇଛେ, କେନ୍ତା କଟ୍ ଟି କାଟ୍ଲେ ହେବା, ତମେ ବି କହିପାର, କମେଣ୍ଟ କରବ। ଲାଷ୍ଟକେ ଦେଖି ସାରଲେ କେନ୍ତା ଭଲ୍ ହେବା କହେବେ, ତାପରେ ମତେ ଲାଷ୍ଟକେ ସିଓର କହେବେ, ବୁଝିଲେ? ଚାଲ ଯିମା କାଟ୍ମା। ଫାଇନାଲି କଟିଂ ହେଇଗଲା ବାଲ୍। ଆସିଛି, ଭଲ୍ ଦିଶୁଛି। ଠିକ୍ ଅଛି। ନେକ୍ସଟ କଣ୍ଡିସନ, ଠିକ୍ ଅଛି। Bye bye. Bye.